དེ་རིང་ཌིག་རི་མེ་ཕི་ཡ་ཏེ་ནེ་ང་ཞ་ཨི་ཀ་ཏེ་ནེ་ཡང་རང་མགོ་རང་སྤེལ་ཁན་གཞོན་ནུ་ཞིག་དང་མཉམ་པོ་འཛོམས། ཏེ་ནེ་ལྷན་རྒྱས་ཚང་མ་ལ་དེ་རིང་ཌིག་རི་མེ་ན་དགའ་བསུ་ཞུས་ཏེ་ཏེ་ནེ་ཁོང་ཏེ་ནེ་ཞིང་པ་དེ་ཐོག་ན་ཀ་ཟུག་ཀ་ཟུག་ཕྱག་ལས་ཤིག་མཛད་དེ་ཡོད་ཏེ་ན་སྐོར་ལ་ང་ཏང་ཁོང་ན་མཉམ་པོ་དྲི་བ་ཅོ་ཨིན། ཏེ་ནེ་དེ་རིང་སྐུ་མགྲོན་པ་བཞུགས་ཏེ་ནོག། སྐུ་ཞབས་སྐལ་བཟང་རྡོ་རྗེ་ལེ། ཏེ་ནེ་ཡིན་ན་MSc མཛད་དེ་ནོག་ཨོང་ལེ། Agriculture Extension Education ཨིན་ན་ཤེར་ཨི་ཀ་ཤི་མིར་ཡུ་ནི་ཝར་སི་ཊི་ནེ། སྐྱོད་པ་སང་ད་ང་ཏང་དང་དེ་རིང་ཏེ་ནེ་ང་ཏང་ལ་དྭགས་སི་ནང་ད་དབུས་གཞུང་མངའ་སྡེ་གྱུར་པ་ནེ་ཕར་ལ་ཏེ་ནེ་ང་ཏང་ཞིང་པ་དེ་ཐོག་ཏེ་ནེ་ང་ཏང་མ་སྐབས་མང་པོ་ཞིག་ང་ཏང་བིང་ཏེ་ནོག་ཨོང་ལེ། སྐྱོད་པ་སང་དག་ས་ང་ཏང་གཞོན་ནུ་ན་ལས་སྣེ་སྐལ་ལ་ཞུ་ཡ་ནང་མཉམ་པོ་ཏེ་ནེ་ཡང་ཉེ་རང་ཚོགས་གཞོན་ནུ་ཨེན་ཊར་པི་རི་ནར་ཞིག་ཀ་བ་ཀ་ད་རང་མགོ་རང་སྤེལ་ཏེ་གཞན་མང་ཕྱག་ལས་ཉེ་རེ་ས་ལེན་ཅིག་དང་ནོག། སྐྱོད་པ་ཉེ་རང་ས་ཞིང་བད་གེ་དེ་ཀ་བབས་ཏེ་ཏེ་ནེ་ཡང་ཕྱག་ལས་མཛད་དེ་ཅིག་དང་ནོག། ཚང་མའི་སང་སྔན་ལ་ད་ཨིན་ན་མོལ་ལ་མཛད་ན་སྐལ་བཟང་ལེ། ད་ཉེ་རང་ཨི་ཕྱག་ལས་སྤེལ་ན་སྐྱོད་ཅེས་སི་ཐུགས་འདོད་པོ་ཀག་ཤེ་ཡ་སྐྱོད་ཅེས་ཡང་ནམ་ཅིག་ཉེ་རང་འགོ་འཛུགས་མཛད་དེ། ངའི་མིང་སྐལ་བཟང་རྡོ་རྗེ་ཟེར་ཅན་ལེ། ངའི་སློབ་སྦྱོང་པོ་མཱས་ཊར་ཨེག་རི་ཀལ་ཅར་ན་ཅོས་ཏེན་ལེ། གོ་མ་ཁོ་རང་པོ་ངའི་ཨེག་རི་ཀལ་ཅར་པོ་སི་ཊཱར་ཊ་ཅོ་ཅིག་ནང་ཅ་ལག་ཆུང་ཅིག་ཀ་ནེ་ངའི་ཧ་ཏི་ཆུང་ཅིག་ཀ་ནེ་སི་ཊཱར་ཊ་ཅོས་པིན་ལེ་མེམ་ལེ། ཏེ་སྟིང་ནེ་ངའི་ཨེག་རི་ཀལ་ཅར་ན་ཡང་ཅི་ཅི་ཅོ་དགོས་ཤེས་འདུག་ཏེ་ངའི་ཙེ་ཅིག་ལྟས་པིན་མེམ་ལེ། ཏེ་ལྟ་ཅིག་ནང་ལ་དྭགས་སི་ནང་མ་ཅ་ལག་མང་པོ་ཞིག་ང་ཏང་ཨི་ཀ་ཅོ་ཉན་ན་མི་རུག་པིན་ཡ་མེམ་ལེ། ཏེ་ནེ་ང་ཏང་ཌི་པཱརޓ་མེན་ཊ་ཨོཕ་ཨེག་རི་ཀལ་ཅར་རེ་ང་ཟུག་ཞིག་ཁོ་ནེ་བལབ་ཞིག་བཏང་མེམ་ལེ། བལབ་ཞིག་བཏང་ཅིག་ནང་ཁོ་ནེ་ཏེ་ནེ་ངའི་ཨི་རུ་ལེ་ལེན་གུན་ཀ་མ་བ་ད་ཡོད་ཁན་གུན་ངའི་ལིསྚ་ཀ་ནེན་པིན་མེམ། ག་ས་ག་ས། ལིསྚ་ཀ་ནེན་ཏེ་ཏེ་ནེ་ངའི་ཏེ་ཀ་ངའི་ཕ་ལ་ཝར་སི་པྲོ་ཌག་ཤན་ཅོས་ཏེ་མར་ཀེཊ་ལ་བཙོང་ཅེས་སི་ཊཱར་ཊ་ཅོས་པིན་མེམ་ལེ། ས་ཞིང་བད་གེ་དེ་ལས་པོ་ང་ཏང་ཅག་གི་གཞོན་ནུ་ནེ་ནང་མེད་ཅིག་ཙོགས་ཤིག་ཅོ་མཛད་འདུག་པང་ལེ། ད་ཉེ་རང་ཨིན་ན་ཀ་བབས་ཏེ་ཕྱག་ལས་ཅོ་མཛད་ན་མཉམ་པོ་ཏེ་ནེ་དམིགས་བསལ་ཅོས་ཏེ་ཏེ་ནེ་ཉེ་རང་ཨིན་ན་ཡར་ལ་མེན་ཏོག་བད་གེ་ཉེ་རང་ཅོ་མཛད་དེ་པིན་པང་ལེ། ཀག་ཤིག་མཐོང་ངོམས་ལུས་ད། ཚང་མའི་སང་སྔན་ལ་ད་ང་ཨིན་ན་མ་ཨོ་པོར་ཅུ་ནི་ཊི་མང་པོ་མཐོང་མེམ། སྐབས་མང་པོ། སྐབས་མང་པོ་མཐོང་མེམ་ལེ། ཅི་ཕི་ཡ་ཟེར་ན་ང་ཏི་ལ་དྭགས་ལེ་ན་ལ་དྭགས་སི་ན་ཕ་ལ་ཝར་པྲོ་ཌག་ཤན་མ་རྒྱལ་ལ་ཆ་རུག་མེམ་ལེ། ཨོ་ལ་མེན་ཏོག་པོ་ང་ཏང་མ་རྒྱལ་ལ་ཡོང་སྟངས་སོང་ཀ་ས་ཀ་ས་ཅུ། ཕ་ལ་ཝར་པྲོ་ཌག་ཤན་མ་རྒྱལ་ལ་ཆ་རུག་མེམ་ལེ། ཅི་ཕི་ཡ་ཟེར་ན་ཨི་སང་སྔན་ལ་སུ་ཡང་བལ་ཀེ་ན་2 ཀ་ནལ་3 ཀ་ནལ་ཅིག་སུ་ཡང་མ་ཅོ་འདུག་མེམ་ལེ། ཀ་ས་ཀ་ས། ཏེ་ནེ་ཕརསྚ་ཊའིམ་ཅིག 2 ཀ་ནལ་ཅིག་ངའི་ཀ་ཅོ་ཅིག་ནང་ངའི་ང་ལ་ད་བསམ་གི་ཨིའུ་ཀ་ར་ངའི་བཙོང་ཨིན་བསམ་ལེ། ཏེ་སྟིང་ནེ་ངའི་བསམ་སྟེ་ལེ་ཡ་ད་འགྲིག་མེད་ན་མི་འགྲིག་ཟེར་ཁན་ཅིག་ཡོངས་མེམ་ལེ། ཏེ་སྟིང་ནེ་ངའི་ཇམ་མུ་ཨ་མ་ཨི་བའི་ཌི་མཱནྜ་མང་པོ་ཡོང་འདུག་མེམ་ལེ། ཅའེ་ཁོ་ནེ་ཤ་དི་ཅོ་ཅའེ་ཁོ་ནེ་ཅི་ཞིག་ཅོ་ན་ཕ་ལ་ཝར་རེ་མ་མེན་ཏོག་ཀ་ས་ཀ་ས་མེན་ཏོག་གི་ཌི་མཱནྜ་པོ་མ་མང་པོ་ཡོང་འདུག་མེམ་ལེ། ཏེ་སྟིང་ནེ་ངའི་ཕ་ལ་ཝར་པོ་ཨི་ཀ་བ་ད་ཅིག་ནང་ངའི་ཀ་ར་བཙོང་ཨིན་ཟེར་ཁན་ཅིག་ང་པ་ཏ་མེད་པིན་ལེ། ཏེ་སྟིང་ནེ་ཨ་ཅ་ནག་ཅིག་ཡ་ཡུ་ཊི་ཅབ་དོ་ད་ཅིག་ནང་ཕ་ལ་ཝར་རེ་ཌི་མཱནྜ་པོ་མ་ལབ་ཨིན་སི་ཊེན་ཊ་ལི་གྲེ་ཇུ་ཨ་ལི་ཨིན་ཀྲི་སི་སོང་མེམ་ལེ། མ་མང་པོ་སོང་ལེ། ཏེ་སྟིང་ནེ་ངའི་ཌི་མཱནྜ་མང་པོ་ཡོང་ཅིག་ནང་ངའི་ཕ་ལ་ཝར་སི་པོ་ཨ་ཀ་བོར་ཏེ་ནང་ཁོ་ནེ་ཌི་མཱནྜ་ཅབ་ཡོང་ཅིག་ནང་ཕི་ཏོག་ག་ཅབ་སྟེ་ཁྱོངས་ཏེ་ནང་ང་དི་ཨི་ཀ་བུ་ཀེ་ཅོས་ཏེ་ནང་ཝེ་ལུ་ཨེ་ཌེཌ་ཅོས་ཏེ་ནང་ངའི་བཙོང་ང་མཛད་པིན་ལེ། ཏེ་ཀ་ནེ་ང་པྲོ་ཕིཊ་མ་མང་པོ་ཞིག་ཡོངས་མེམ་ལེ། ཀ་ས། ཏེ་ཨི་ཙོགས་ལ་ངའི་གཞོན་ནུ་མང་པོ་ཨ་ཟེར་གི་ཨི་ཙོགས་སྐབས་མ་མང་པོ་འདུག། ཨི་ཙོགས་ཅོ་དགོས་ཤེས་མ་མང་པོ་འདུག། ཏེ་བ་ཊྲེ་ནིང་ཡང་བཏང་འདུག། དག་ས་སི་ཀིལ་ཌེ་ཝེ་ལོབ་མེན་ཊ་ནང་ཁོ་ཨི་བོ་འཆར་གཞི་མ་མང་པོ་འདུག་མེམ་ལེ། ཚང་མ་ཨི་བོ་ནན་དགོས་ཤེས་མ་ཁག་ཅན་འདུག་མེམ་ལེ། ཀ་ས་ཅུ། ད་ཝེ་ལུ་ཨེ་ཌི་ཤན་ཞུ་ཡ་ནང་ཏེ་ནེ་ང་ཏང་རང་ཨེ་ང་ཏང་ཅ་ལག་པོ་ཀ་ཟུག་ཞིག་ང་ཏང་བད་གེ་ཙམ་ནང་ཏེ་བ་ང་ཏང་པེ་ཀེ་ཇིང་པོ་ཡ་ཕུན་ཏོག་པོ་ང་ཏང་ལེ་མིག་ཅོས་ཏེ་ཀ་ཟུག་ཞིག་ང་ཏང་ཁྲོམ་ས་ཞིག་ན་ལེ་བ་ན་པོ་མི་མང་ལ་ཅག་ང་ཏང་མིག་གི་ན་ཟུག་ཅེས་ཞིག། ཀ་ས་ཀ་ས་ཏེ་བི་ཀ་ང་ཏང་ཡོང་སྒོ་མ་རྒྱལ་ལ་ཡོང་ང་ཅིག་ཡོད་པ། ད་ཨི་ཝེ་ལུ་ཨེ་ཌི་ཤན་ཙོགས་ཀུན་ང་ཏང་ལ་དྭགས་སི་ཞིང་བད་པ་ནེ་དག་ས་ཚུགས་པ་ཀ་ཟུག་ཞིག་ཉེ་རང་ས་མ་རག་ད་ལག་ལེན་ལ་ཁྱོངས་ཏེ་ན་མ་ནོ་ཡ་ཨི་ཝེ་ལུ་ཨེ་ཌི་ཤན་ཀུན་ང་ཏང་ཅོ་དགོས་ཤེས་ཙམ་ཞིག་ཁག་ཅན་འདུག་ལེ། མེམ་ལེ་ངའི་ཟེར་བ་ལེ་ཚང་མ་ལ་ངའི་ཨི་བོ་ཞུ་བ་ལེ་ཀི་ཁོ་ནེ་ཨི་བོ་ཕ་ལ་ཝར་པོ་བལ་ཀེ་ན་ཙམ་ཞིག་ཉེ་རང་ནེ་ཨན་ཀལ་ཊི་ཝེ་ཊེཌ་ལེནཌ་ཡོད་འགྲོ། ལེནཌ་ཀུན་བེ་རན་ལེནཌ་བོར་ཏེ་ཡོད་འགྲོ། ཏེ་བི་ཀ་ན་ཏབ་མ་ཏབ་པ་ཞིག་མ་ཏབ་པ། ཏབ་པ་ཟད་ལེ། ཀ་ས། ཏབ་སྟེ་ནང་ཨི་ཀ་ཁྱོང་བ་ཟད་ལེ། ཨི་བོའི་མར་ཀེ་ཊིང་པོ་ངའི་ཨི་ཀ་པ་ལེཊ་ཕོམ་ཅོས་ཏེ་ཨི་ཀ་ནེ་ངའི་ཡང་ཙམ་ཞིག་ཨ་བ་བཏང་དགོས་ཤེས་ཡོད་ན་ཏེ་བ་ཌི་མཱནྜ་ཡོད་ན་ཏེ་བི་ཀ་ངའི་ཕུལ་ཕིལ་ཅོས་ཏེ་ཉེ་རང་ངོ་ནེ་ཡང་སོརས་ཨོཕ་ཨིན་ཀམ་ཅིག་ཇེ་ནེ་རེཊ་ཆ་ནོག་མེམ་ལེ། ཨི་མེན་ཏོག་པོ་ཨོང་ལེ། ཀ་ས། ཏབ་པ་ཟད་ནང་མཉམ་པོ་ཏེ་ནེ་ཉེ་རང་ང་ལ་མེན་ཏོག་ཏབ་པ་ཟད་ཅེས་སི་མཐོང་ངོམ་ཞིག། ཡ་ཨེགས་པི་རི་ཡན་སི་ཉེ་རང་ཡོད་པས་ན་ཉེ་རང་རྐྱང་ད་གཞི་ཀ་ཅག་བབས་ཏེ་ན་ད་བ་ཛ་ཏེ་ན་ཀ་ཞིག་ལུས་ད། མེམ་ལེ་ངའི་རི་སརཆ་པོ་ཁྱེར་ཏེ་ན་གུ་རུ་མག་མལ་ཡ་ནི་མེ་རི་གོལ་ཌི་ཀ་ངའི་རི་སརཆ་ཅོས་པིན། ཀ་ང་ཏང་ལ་དྭགས་སི་མེད། ལ་དྭགས་སི། ཏེ་བོའི་ཀ་ངའི་རི་སརཆ་ཅོས་ཏེ་མེམ་ལེ། ཏེ་བོའི་ཀ་ངའི་ཐི་སིས་སང་བྲིས་ཏེ་ཡོད་མེམ་ལེ། ཇམ་མུ་ཁོ་རང་ངའི་ཨ་གར་རི་སརཆ་ན་ཨའུཊ་ཀམ་ཅིག་ཡོངས་ཏེ་ཡོད་ན། ཕ་ལ་ཝར་བོ་ཚང་མའི་སང་ཁོ་ནི་མེན་སོརས་ཨོཕ་ཨིན་ཀམ་འདུག་ལེ། ཏེ་བོ་ངའི་ཐི་སིས་ནང་ཡོད། ངའི་ཨེབ་སི་ཊ੍རེཀ་ནང་ཡོད་མེམ་ལེ། ཏེ་ཕི་ང་ཏེ་བོའི་ཀ་ནེ་ང་ཕ་ལ་ཝར་བོ་ཨི་བ་ཅོ་ཅེས་སི་ཅིག་ཅིག་ཨིན་ཊ་རེསྚ་ཡོངས་མེམ་ལེ། ཏེ་གུ་རུ་མག་མལ་ད་མ་ཚང་མའི་སང་ལེ་བེསྚ་ཁོ་རང་ཆ་ཅེས་འདུག་ལེ། ཡོང་ཅེས་ཊའིམ་ཨིན་ན་ངའི་གུ་རུ་མག་མལ་ལི་པྲོ་ཌག་ཤན་ཅོ་ཅེས་སི་ངའི་པུ་ར་པི་ལན་ཅོས་ཏེ་ཡོད་ལེ། ཨི་ཝན་ངའི་རྒྱ་གར་རང་སྐལ་ཅེས་སི་ཟུག་པུ་ར་པི་ལན་ཅོས་ཏེ་ཡོད་ལེ། ཏེ་ནེ་ཙམ་ཞིག་ཕར་མར་གུན་ཨི་བ་མེ་རི་གོལ་ཌི་ཕ་ལ་ཝར་བ་དད་ན་ཏེ་བོ་ང་ཚོ་ལ་ཁྱོངས་ཏེ་ནང་ཁོ་ན་སོརས་ཨོཕ་ཨིན་ཀམ་ཅིག་ཏེ་བོའི་ཀ་ཇེ་ནེ་རེཊ་ཤུ་ཨར་100%་ཆ་ཅེས་ཡོད་ལེ། ཏེ་ནེ་ང་ཏང་ལ་དྭགས་སི་ན་དག་ས་ང་ཏང་ཕི་ལོག་གི་མེན་ཏོག་མ་མང་པོ་ཞིག་མི་མང་སྐུལ་ན་མང་ཆེ་ནང་ང་ཏེ་ཀ་ང་ཏང་སལ་དུག་ལེ། ཏེ་ནེ་ཤོད་ད་ནང་མཉམ་པོ་ད་གུ་རུ་མག་མལ་བོ་ཀ་བོ་ང་ཏང་ལ་དྭགས་ཁོ་རང་མེན་ཏོག་ཉང་དྲི་ཞིམ་མ་ཞིམ་པོ་ལེ། མ་ཞིམ་པོ། ཏེ་ནེ་མ་ནེ་བར་ཅེས་པོ་ཏེ་ནེ་ང་ཏང་ཡུན་རིང་མོ། ཁོའི་མ་ནེ་ཏེ་ནེ་མི་ཚེ་མ་རིང་མོ་ཡོང་དུག་པ། ཤོད་ད་ནང་མཉམ་པོ་ཏེ་ནེ་ད་ཨི་ཙོགས་སུ་མེན་ཏོག་ཀུན་ང་ཏང་སྟོར་མ་བཅུག་ག་ང་ཏང་ར་མེན་ཏོག་ཀུན་ཚེ་ང་ཏང་ཉ་ར་ཅོ་གོ་ཤེས་ཙམ་ཞིག་ཁག་ཅན་དུག་ལེ། ཇམ་མུ་གུན་ན་ཙམ་ཞིག་གུ་རུ་མག་མལ་ཅའི་ཁོ་ནེ་མན་དིར་ལ་ཕུལ་ལ་ལོ་ཅི་རོ་མ་ལ་ཧར་ཨོ་ཀེ་ཞན་ལ་ཁོ་ནེ་ཡུས་ཅོ་ནོག་མེམ་ལེ། ཁོ་ན་ཀམ་ཆ་ནོག་མེམ་ལེ། བཊ་ང་ཏི་ལ་དྭགས་སི་མེན་ཏོག་གུ་རུ་མག་མལ་གུན་ཁོ་ནེ་ཁ་སི་ཡད་པོ་ཁོ་ནེ་ཨིམ་པོར་ཊེནས་པོ་ཅི་ནོག་ཟེར་ན་གུ་རུ་མག་མལ་བོ་ཁྱེར་ཏེ་ན་ང་ཏང་ལན་ཅིག་ཏང་ང་ཏང་24་ཊའིམས་ང་ཏང་ང་ཏེ་བོའི་ཀ་ནེ་པ་ལག་ཅོས་ཏེ་འོ་ཏེ་བོ་མ་ཡོང་ཆ་ནོག་མེམ་ལེ། མེན་ཏོག་དེ་རིང་ང་ཏང་ཡང་བཅར་ན་ཡང་ཡང་བཅར་ན་ཡང་བར་ནོག་ཡང་བཅར་ཅེས་ཡང་ 24 24་བར་ནོག་ལེ། ཏེ་བོ་མ་གར་ཨི་བོ་ཁྱེར་ཏེ་ན་ལ་ཌུ་གེན་ད་ཟེར་ཡོང་ཅན་ལེ། ཅིག་ཅིག་ཧའི་བྲིཌ་ཡོང་ཅན་ལེ། ཏེ་བོ་མ་རྒྱལ་ལ་ཆ་རུག་ལེ་མེམ་ལེ། ཀ་ས་ཅུ། ད་ཅིག་ཅིག་ང་ཏང་ཨིན་ན་མེན་ཏོག་ཀ་བོ་ང་ཏང་ལ་ཌུ་གེན་ད་ཟེར་ནོག་ཅིག་ཅིག་ང་ཏང་སེར་པོ་ཞིག་ཆེན་མེད་ཡོང་། ཨོ་ལེ་ཀ་ས་མེམ། ཅིག་ཅིག་ང་ཏང་དམར་པོ་ཆུན་ཅིག་ཙོགས། ཀ་ས་མེམ། ཀ་བོ་ཡོང་ན་བོ། ལ་ཌུ་གེན་ད་བིལ་ཀུལ་ཁོ་རང་བོ་ལ་ཌུ་ཊའིཔ་ཙོགས་ཤིག་ཡོང་ཅན། ཀ་ས། ཨི་བ་ཊ་ཇི་ཊིས་སི་པི་ཤིས་ཨ་ཕི་རི་ཀན་མེ་རི་གོལ་ཌི་ཟེར་ར་ནོག་མེམ་ལེ། ཏེ་བོ་ནང་དེ་སི་གུ་ཊ། དེ་སི་གུ་ཊ་ཁྱེར་ཏེ་ན་ཨིན་ན་ཨིན་ཌི་ཇི་ནས་སི་པི་ཤིས་ཊུ་ཇམ་མུ་ཇེ་སེ་ཀན་ཌི་ཨེ་རི་ཡ་ཡོད་ཀྱག་ཇམ་མུ་ན་འོ་ཏེ་བོ་ན་མ་ཆ་ནོག། ང་ཏི་ལ་དྭགས་སི་ནང་ང་མེ་རི་གོལ་ཌི་བོ་ཁྱེར་ཏེ་ན་ཊ་ཇི་ཊིས་སི་པི་ཤིས་གུན་ཨ་ཕི་རི་ཀན་མེ་རི་གོལ་ཌི་གུན་མ་རྒྱལ་ལ་མ་ཁྲངས་པོ་ཆ་ཅེས་ཟེར་ནོག་མེམ་ལེ། ཏེ་བོ་ངས་ཟེར་ལགས་པ་གོ་ན་ཏེ་བོ་མ་འོ་ཏེ་བོ་ཞིག་འོ་ཏེ་བོའི་ཕ་ལ་ཝར་པོ་བ་ཅེས་པོ་མ་ཟ་རུ་རི་དུག་མེམ་ལེ། ཀ་ས་ཅུ། ཀ་ས་མེམ། ཀ་ས། ཏེ་ནེ་འོ་ཏེ་བོ་ང་ཏང་བ་ད་ན་པོ་སའུན་བོ་ཀོག་ཤེས་ཁྱོང་བ་ཛད་པིན་ཉེ་རང་། གླ་ཌ་ལེ། ཀ་ས། ཚང་སང་ལ་ངས་ཅིཕ་ཨེག་རི་ཀལ་ཅར་ཀ་བཀྲ་ཤིས་ཚེ་བརྟན་ནང་ཌིས་ཊྲིཀ་ཨོ་ཕི་སར་མེམ་བཀྲ་ཤིས་སྒྲོལ་མ་ནང་མ་སྙིང་ཐག་པ་ནེ་ཐུགས་རྗེ་ཟེར་ལེ། ཅི་ཕི་ཡ་ཟེར་ན་ཁོ་ནེ་ང་བལབས་པྲོ་ཝའིཌ་ཅོས། MIDH སི་ཀིམ་མི་ནང་ལེ། MIDH སི་ཀིམ་མི་ནང་ང་30,000་བལབ་ཁོ་ནེ་པྲོ་ཝའིཌ་ཅོས་མེམ་ལེ། ཨ་དར་ཝའིས་ང་ཨི་ཟ་ཅིག་བལབས་ང་རང་ཁྱོང་ཅེས་པོ་མ་ཀག་སྤེ་ཨིན་ནོག་མེམ་ལེ། ཏེ་ནེ་ཡང་འོ་ཏེ་ནང་ནེ་གྷི་རན་ཌི་ཕོ་ལི་ཡ་ཟེར་ཁན་གུན་མ་རྒྱལ་ལ་ནང་ཁྲངས་པོ་ཆ་རུག་མེམ་ལེ། ལ་དྭགས་སི་ཊའིམ་མ་གར་ཁོ་པྲོ་པར་སོ་ཡིང་ཊའིམ་བོ་པྲོ་པར་ཊའིམ་ཅིག་ག་ཅོ་གོ་ཤེས་མ་ཟ་རུར་དུག། ཀག་ཤིག་ད་ང་ཏང་ཏུས་པོ། ཌི་ལེ་བོ་ཆ་གོས་ས་མི་རུག་མེམ་ལེ། ཨ་ཆ་ཏུས་པོ་མེ། ཏུས་པོ་ཀ་བེ་ན་ང་ཏང་མང་ཆེ་བབ་ན་རྒྱལ་ལ་ཡོངས་ཏེ་ནོག། མརཆ་ཨེ་པྲིལ་ཅིག་ན་སི་ཊཱཊ་ཅོ་གོ་ཤེས་མ་ཟ་རུར་ནོག་མེམ་ལེ། ཏེ་བོ་ཌི་ལེ་ཅོ་ཅིག་ན་ཁོའི་ཕ་ལ་ཝ་རིང་བོ་ཌི་ལེ་ཆ་ཅིག་ན་ཏེ་ནེ་ཡང་ཁོའི་བེ་བི་བལབས་པོ་ཏང་ལ་ཌི་ལེ་ཆ་ཅེ་ནོག། གོར་ཇི་ཆ་ཅེ་ནོག། གོར་ཇི་ཆ་ཅེ་ནོག། ཀ་ས་ཅུ། ཀ་ས། ད་མེན་ཏོག་བད་གེ་ཅོ་ཛ་ད་ནང་ཉམ་པོ་ད་ང་ཏང་ཡང་མེན་ཏོག་བད་ད་ནང་ཉམ་པོ་ཆུ་གོས་ལུད་གོས། མི་མང་སེ་ཏེ་ན་ང་ཏང་ས་ལན་ཏེན་གོས་མེན་ཏོག་ཧོལ་གོས། ལས་མང་པོ་ཡོང་ང་ནོག་པ་ཧོ་ལེ། ཏེ་ལས་ཚང་མ་ཏེ་ནེ་ཉེ་རང་ཀ་ཟུག་ཤེས་ཡ་ཅོ་ཛད་པིན། མེམ་ལེ་ཚང་མའི་སང་ང་ལ་ད་ངས་ཨི་ཏིན་ཀ་ནལ་བོ་ལེ་ཡ་ཅོ་ཅེས་པོ་མ་ཅིག་ཅིག་ཅེ་ལེན་ཇིང་ཅིག་ཡོངས་མེམ་ལེ། ངས་ཏེ་ནེ་ངས་ཊིམ་ཅིག་ཨི་ཟུག་ཤིག་ཊིམ་ཅིག་ངས་ཅོས་པིན་ལེ། ཀ་ན་ངའི་ལགས་པ་ཕྲུ་གུ་གཉིས་ཡོད་པིན་ལེ། ཏེ་ནེ་ཁ་ཆུལ་པ་གཉིས་ཡོད་པིན་ལེ། ཁོ་ན་ངས་ཅིག་ཅིག་ཌའི་རེག་ཤན་ཏངས་པིན། སོ་ཡིང་ཅོ་ཅེས་སི་ཌའི་རེག་ཤན་བོ་ཏངས་པིན་ལེ། ཀ་ཟུག་ང་ཏང་བ་ལེ་མེན་ཏོག་པོ་ཀ་ཟུག་ཏ་བིན་གོ་ང་ཏང་ཀ་ས། འོ་ཏེ་ན་མེམ་ལེ་ངས་ལའིན་སོ་ཡིང་ཅོས་པིན། ལའིན་སོ་ཡིང་ཅོ་ཅིག་ནང་ཏེ་ན་ང་ཏང་ས་ངན་ཐེན་ཅེས་སི་སྐ་ལས་བར་དོ་ཡོང་ང་མི་རུག་མེམ་ལེ། ཐག་ཅོས་ཏེ་ཅི་ཟེར་ན་མི་ཤིནས་བོ་ལའིན་སོ་ཡིང་ཅོ་ཅིག་ནང་ང་ཏང་ལན་ཅིག་ག་པུ་ར་བི་ཌིང་བོ་ཅོ་ཉན་དུག་མེམ་ལེ། ཏེ་བོ་ནང་ཏེ་ནེ་ཁོ་ཆུ་ནང་ཁོ་ལུད་གུན་ ཊའིམ་ཊའིམ་མི་ཀ་བཏང་དགོས་ཤེས་མ་ཟ་རུ་རི་འདུག་མེམ་ལེ། ཡུ་ངས་ཌུ་རིང་ལོག་ཌའུན་ཊའིམ་མི་ཀ་ངས་ཅོས་པིན་ལེ་མེམ་ལེ། ཀ་ས་ཀ་ས། ད་ང་ཏང་རང་བཞིན་ནི་ཚ་ཞིག་ཡ་ཅི་ཏོང་ང་ཏང་ད་བ་ཛ་ད་ན་མཉམ་པོ་ཆུ་བོ་དེ་རིང་ང་ཏང་བཏབ་སྟེ་ལྕགས་ལན་ལ་བཏང་ཅེས་སི་ཚིར་ཀ་ཅིག་ཡ་དེ་སྟེ་ནི་ང་ཏང་ཧབ་ཏ་ཅིག་ཅིག་ཙོགས་ཤིག་གི་སྟེ་ང་ཏང་ས་ཅེས་སི་ཚིར་ཀ་འོང་དུ་གོང་ལེ། དེ་ནི་ཉེ་རང་མེན་ཏོག་པོ་བད་གེད་ཛད་ད་ན་མཉམ་པོ་མེན་ཏོག་པོ་ཉེ་རང་རྒྱ་ཆེན་མེལ་དན་ཅིག་ག་བད་གེད་ཛད་དེ་ནོག་པ་ཡོང་སྒོ་སྤེལ་ཅེས་སི་ཕི་ཡ་འོང་ལེ། ཀ་ཟུག་ཤ་ད་ཡི་བའི་ཚིར་ཀ་བོ་ག་མེན་ཏོག་ཁྲངས་པོ་ཞིག་བདེ་མོ་ཞིག་འབར་ཅེས་སི་ཕི་ཡ་ཀ་ཟུག་ཞིག་ཉེ་རང་ཚིར་ཀ་བོ་ཞིག་པོ་ར་ཛད་དེ་ད། ལེ་མེན་ཏོག་པོ་རྒྱལ་ལ་ཆ་ཅེས་སི་ཕི་ཡ་ཨི་ན་ལུད་པོ་མ་ཨིམ་པོར་ཊེནཊ་རོལ་ཞིག་པླེ་ཅོ་ནོག་མེམ་ལེ། ལུད་པོ་ཁྱེར་ཏེ་ན་ང་ཏང་ཀེ་མི་ཀལ་བོ་དག་ས་ཡུས་ཅོ་ཅེས་མ་ནོག་ལེ། ཨོར་གེ་ནིག་མེ་ཤིན་འགྲུལ་ལེན་སྐྱིལ་ལི་ནོག་ཀ་ས་མེམ་ལེ། དེ་ན་ང་ཨོར་གེ་ནིག་མེ་ཤིན་འགྲུལ་ལེན་ཅང་ང་ཏང་ཀེ་མི་ཀལ་ཡུས་ཅོ་ཅེས་མ་ནོག། དེ་བོའི་ཕི་ཡ་ངས་ལགས་པ་གོ་ན་ཟེར་མོ་ལ་ཟེར་རེད་ལེ་ཀི་ཝར་མི་ཀམ་པོསཊ་བོ་ཀ་ནེ་མེད་ཁང་པ་ཅོ་ཟད་ལེ། ཝར་མི་ཀམ་པོསཊ་དེ་ན་ཅེ་འབུ་ཙིག་པོ་བཏང་སྟེ་སྟིང་ནེ་ཁོའི་ཝརམས་གོ་ནེ་ལུད་ཅོ་མཁན་པོ་ཨ་ན་བཏང་ན་མ་ཁྲངས་པོ་ནང་མ་རྒྱལ་ལ་ཆ་རུག་མེམ་ལེ། ཀ་ས་ཇུ། དེ་ནེ་ཝར་མི་ཀམ་པོསཊ་སི་ལུད་པོའང་ཉེ་རང་རང་ཅོ་ཟད་དེ་ན་ཀ་ཞིག་མེམ་ལེ། ལུད་པོའང་ངས་ང་རང་ཨ་ན་གྲིན་ཧའུས་ཤིག་ཡོད་ལེ། གྲིན་ཧའུས་སི་ནང་ངས་ཝརམས་ཁྱོངས་ཏེ་ཝརམས་ཁྱོངས་ཏེ་དེ་ན་ངས་འོ་དེ་ན་ཅོས་ཏེ་ནང་དེ་ན་ལུད་པོའང་བཏང་སྤིན། གཞུང་གི་ཡ་ངས་གོཊ་མེ་ནུ་ཡར་ཁྱོངས་སྤིན་མེམ་ལེ། ཨིན་ན་བྱང་ཐང་ནེ་ར་ལུད་ཙོགས་ཁྱོངས་ཏེ་ནང་ངས་འོ་དེ་ན་བཏང་སྟེ་མ་ཁྲངས་པོ་ནང་ཕ་ལ་ཝར་རི་སའིཛ་གུན་མ་རྒྱལ་ལ་སོང་། ཨེས་ཀམ་པེར་ཊུ་ཡང་ཟུག་གུན་ནེ་ཞིང་གུན་ནེ་སང་མ་རྒྱལ་ལ་སོང་། དེ་ན་ངས་ཨོར་གེ་ནིག་མེ་ནུ་ཡར་ཡང་བཏང་སྤིན་མེམ་ལེ། ཨོར་གེ་ནིག་མེ་ནུ་ཡར་ཀ་ས་མེམ། ཉེ་རང་ད་སྟོན་ཐོག་ལེན་ཅེས་སི་དུས་ཚོད་པོ་ཀ་ཟུག་ཤིག་ཡ་བབས་ད་ང་ཏང་མེན་ཏོག་པོ་བཏབ་པ་ཛད་ཀྱག་པ་དེ་སྟིང་ནེ་ད་ཉེ་རང་ཅ་དེ་ནང་བུ་ཁེ་ཅོས་ཏེ་ཉེ་རང་ཕི་ལོག་ག་ལ་ཛད་ཀ་ས་མེམ། ཙམ་ཞིག་འགོར་ཡོད་པས་ན་དུས་པོ་ད་ཙམ་མ་ཉེ་རང་ཡོང་གོ་ཡོང་སྟེ་ནོག། མེམ་ལེ་ཟླ་གསུམ་ཞིག་གསུམ་ཞིག་ཡིན་ན་པུ་ར་ཕ་ལ་ཝར་པྲོ་ཌག་ཤན་སོང་མེམ་ལེ། ཞིང་ཅིག་ཅིག་ག་མ་ལབ་ཌི་ལེ་ཅོས་ཏེ་ཞག་པོ་10་ཡང་ཞག་པོ་10་སྟིང་ནེ་སོ་ཡིང་ཅོས་པིན། ཡ་ཡ་10་10་ང་ཏང་རྒྱང་བོར་ཏེ་དེ་སྟིང་ནེ་ཉེ་རང་ད་བ་ཛད་ཡ་ཡ་ལེ། ཅི་ཕི་ཡ་ཟེར་ན་ཕ་ལ་ཝར་བོ་ཅིག་ཅིག་ཡོང་བ་ཅིག་ནང་དེ་ཌི་མཱནཌ་བོ་ཅིག་ཚར་ར་ཅིག་ནང་ཡང་ཌི་མཱནཌ་ཅིག་ཡོང་བ་ཅིག་ནང་ཕ་ལ་ཝར་རི་ཌི་ལེ་ཡོང་ནང་ཕ་ལ་ཝར་རི་བླུམ་ཆ་ཅེས་པོ་ཊའིམ་བོ་ང་ལེ་མོ་ཟོ་མེམ་ལེ། དེ་མ་ནེ་ངས་ལན་ཅིག་ག་ཏས་པིན་ན་དེ་ནེ་ཚང་མ་བླུམ་སོང་སྟེ་ན་དེ་ནེ་ང་པྲོ་ཌག་ཤན་ནང་སོརས་ཨོཕ་ཨིན་ཀམ་བོ་མ་སོང་ཀྱག། ཅི་ཟེར་ན་དུས་ཅིག་ག་ཚང་མ་འབར་སོང་པ་ཡང་ཁ་སོ་ཀ་ལེན་ཀ་རོ་ཀ་ལེན། ཡང་མི་མང་ཤ་དགོས་དོ་མང་ན་སྐོད་ལ་ཆ་ཅེས། སྐོད་ལ་ཆ་ཅེས། འོ་ན་ལེ། ཀ་ས། ད་དག་ས་ཡ་ཉེ་རང་བ་ད་ཛད་ཀ་ནེ་མེན་ཏོག་ཚང་མའི་འོང་ལེ། ས་བོན་ཅིག་ཡ་པ་ཏག་ཅིག་ཙོགས་ཤིག་ཉེ་རང་བོ་ར་ཛད་དོ་ད་ཀའོ་ང་ཏང་ཡང་ནང་མོ་ཡང་ཞིང་པ་པ་རེ་ཡ་གཞོན་ནུ་རིག་གི། ཀའོ་ང་ཏང་ཞིང་པ་དེ་ན་བབས་ཏེ་ཉེ་རང་ཕྱག་ལས་ཛད་དེ་ཞུ་ན་ཁོ་ན་ས་ལེན་ཞུ་ན་ཡོད་ད་ཀོ་ཤེས་ལེ། མེམ་ལེ་དག་ས་ཁྱེར་ཏེ་ནང་ཕ་ལ་ཝ་རིང་གི་ཊའིམ་བོ་པུ་ར་ཚར་ཏེ་མེད་ཀྱག་ལེ། ཕ་ལ་ཝར་བོ་པལ་ཐེན་ཏེ་པུ་ར་ཚར་ཏེ་མེད་མེམ་ལེ། ད་ཨི་སྟིང་ནེ་ཙི་ཅིག་ཡང་ཟླ་ཅིག་བོར་ཏེ་སྟིང་ནེ་ཕ་ལ་ཝར་བོ་མེན་ཏོག་བོ་ཁྱེར་ཏེ་ནང་ཁོའི་བེ་བི་བལབས་བོ་ནམ་ཁུ་བཏང་ཅེས་སི་ཊར་ཆ་ནོག་ལེ། བལབ་ཅིག་ཅིག་ཀ་ནེ་བལབ་བཞི་ཡ་ལྔ་དོ་ད་ནོག། ཏེ་བོ་ངས་ཅབ་ཐོ་རེ་ཟླ་ཅིག་གི་སྟིང་ནེ་ཅབ་ཕིངས་ཏེ་ནང་ཁོ་ཨན་ཌར་གྲའུན་ཌ་ཞིག་ན་ངས་བོར་ཏེ་པྲི་ཛརབ་བོར་ཏེ་ཏེ་བ་ངས་ཕན་ཇི་སའིཌ་རི་ཊྲིཊ་མེནཊ་ཅིག་ཅོས་ཏེ་ཏེ་བ་ཕན་ཇི་སའིཌ་མི་ཆ་ཅེས་སི་ཕི་ཡ་ཕང་གས་མི་ཆ་ཅེས་སི་ཕི་ཡ་ངས་ཊྲིཊ་མེནཊ་ཅོས་ཏེ་ནང་མོའི་ཕི་ཡ་ཡང་བོར་ར་ནོག། ཏེ་ནེ་ཡང་ངས་འོ་ན་སོ་ཡིང་ཅོ་ནོག་མེམ་ལེ། ཀ་ས། ད་ལོ་ཉེ་རང་མེན་ཏོག་སྣ་ཅིག་ཅིག་བཏབ་པ་ཛད། ཀ་ས་མེམ་ལེ། ད་ནང་མོ་ཉེ་རང་ཀག་ཞིག་བསམ་པ་ད་ཡང་མེན་ཏོག་ད་ལོ་ཉེ་རང་བཏབ་མཁན་བོ་མན་པ་ཡང་སྣ་མང་པོ་མེན་ཏོག་ཡོད་དེ་ནོག་པ་ལ། ཏེ་ནང་ནེ་ཡང་དམིགས་བསལ་ཅིག་སྟེ་ང་ཏང་ར་ལ་དྭགས་སི་མེན་ཏོག་ལེ། ཀ་ལ་དྭགས་ལ་མ་ནེ་ཡང་ཙ་པིག་ང་ཏང་ཡང་མི་ནང་མེད་འགྲོ་ང་ཏང་ཏི་ཇི་ནང་རྒྱ་ལ་ཅིག་ཡོང་བ་མེད་འགྲོ་ཡང་ང་ཏང་ཡང་ཕི་ལོག་ང་ཏང་བཏབ་པ་ཛད་ན་ཀག་ཞིག་ཞུ་ནི་ཐོག། པི་ལེ་ནིང་མ་ཆེན་མོ་ཞིག་ཡོད་མེམ་ལེ། ཏེ་ནང་ང་ཙམ་ཞིག་ཕྲུ་གུ་ཨིན་བོལབ་ཆ་ཅེས་ཡོད་ན་ང་ཨིན་བོལབ་ཏེ་ན་ཨེམ་པློའི་མེནཊ་བཏང་ཅེས་སི་སྐབས་སང་ཡོད་མེམ་ལེ། ནང་མོ་ཁྱེར་ཏེ་ནང་ངས་5 ཀ་ནལ་ལེནཌ་ལིས་ཅིག་ག་ལེན་ཏེ་ཡོད་མ་ནེ་ཀི་ར་ཡ་ལེན་ཏེ་ཡོད་མེམ་ལེ། ཀའོ་ནེ་ཞིང་མ་བ་ད་ཡོད་མེམ་ལེ། ནང་མོ་ཁྱེར་ཏེ་ནང་ངས་ཏེ་བ་ཇ་ཁྲིག་སེ་མོ་ཌེལ་ཅིག་ཡོད། ཀའོ་མི་ཚང་མ་ཡོངས་ཏེ་20 རུ་པིས་ཡ་30 རུ་པིས་བཏང་སྟེ་གར་ཌན་ཅིག་ལྟ་ཅེས་སི་ཟུག་ཞིག་པི་ལན་ཅིག་ཡོད། ཏེ་ན་ངས་བལཀ་ཨོཕ་ཕ་ལ་ཝརས་ཏེ་ན་ངས་བཏང་ཅེས་སི་པི་ལན་ཅིག་ཡོད། ཕོར་ཨེག་ཛམ་པལ་ངས་གི་ལེ་ཌི་ལས་ད་ཀ་ཟུག་བཏང་ཅེས་མེམ་ལེ། ཅི་ཟེར་ན་ཀཊ་ཕ་ལ་ཝར་ན་ཡོངས་ཏེ་ནོག་མེམ་ལེ། ཅིག་ཅིག་ངས་མེ་རི་གོལཌ་བཏང་ཅེས་ལེ། མེ་རི་གོལཌ་ཁྱེར་ཏེ་ན་ལུས་ཕ་ལ་ཝར་ན་ཡོང་ནོག་ལེ། ཏེ་བོ་མན་དིར་བན་དིར་གུན་ན་ཅ་རའི་ཅོ་ཅེས་སི་ཕི་ཡ་ཡོང་ནོག་ལེ། ཏེ་ན་ཙོགས་ལ་ང་ཏང་ཡང་ཀར་ནེ་ཤན་ཟེར་ཙོགས་ལ་ག་ཟེ་ནི་ཡ་ཙོགས་ལ་ཌེན་ཐས་ཟེར་ཙོགས་ལ་མ་མང་པོ་ཕ་ལ་ཝརས་ཡོད་ཀྱག་ལེ། སྤི་ཤིས་ ཕ་ལ་ཝར་རེ་རེ་ཁོ་རང་བོ་125 སི་པི་ཤིས་ཡོད་ཀྱག་མེན་ལེ། མ་གར་ཏེ་མ་གར་ཕ་ལ་ཝར་བོ་ཏེ་ན་ངའི་ཅོ་ཡིས་ཅོ་ཅེན་ཀའོ་ལ་དྭགས་སི་ནང་ང་རྒྱལ་ལ་ཐངས་པོ་ཆ་རུག་ག་སམ། མེན་ཏོག་པད་དེ་མེན་ཏོག་བཏབ་སྟེ་ཕི་ལོག་ག་བཀལ་ཏེ་ཡོང་སྒོ་སྤེལ་ཏེ་བདེན་པ་ཏེ་ནེ་ཉེ་རང་ཀ་ཞིག་མཐོང་ངོམ་ཞིག་ལུས་ད་ཐངས་པོ་ཞིག་ང་ཏང་མི་ཚེ་ཨི་ཀ་ང་ཏང་སྐྱལ་ཏང་ཅོ་ཉན་ཅེས་ཞིག་ཞུ་བ་མི་ར་ད་ལབ་ལི་ཧུཌ་ཞུ་ཅེས་མ་ན་ཏེ་ང་ཏང་ཆ་ཉན་ཅེས་ཞིག་འདུག་ག་མི་ར་ཀ་ཞིག་ཞུ་ལེ། ཟེར་ནོག་གི་ང་ཏང་ཕལ་གྱི་ཅིན་ཏ་མད་ཀ་རོ་ཟེར་ནོག་མེན་ལེ། འོ་ན་ཙོགས་ལ་ཨབ་ཀམ་ཀར་ཏེ་ཇའོ་མེན་ལ་ཅོ་ཨིན་སོང་། ཏེ་ན་ཙོགས་ལ་མདུན་ལ་ཅི་ཆ་ཅེན་ང་ཏང་རྒྱུས་མེད་ཀྱག་མེན་ལེ། ཏེ་ན་ཙོགས་ཟེར་ལེ་མ་གར་ཕ་ལ་ཝར་རེ་མ་ནེ་ཕ་ལ་ཝར་རེ་མ་ཧྲན་ཏེ་ཕ་ད་དུག་མེན་ལེ། མི་མང་པོ་ཨི་ཕ་ལ་ཝར་སི་གུན་ནེ་མང་པོ་ཕ་ལ་ཝར་སི་གུན་པྲོ་ཌག་ཤན་ཅོས་ཏེ་ཧར་ཇ་ག་བཀལ་དུག་མེན་ལེ། ཇ་ག་རེ་རེ་ཕ་ལ་ཝར་སི་ཙམ་ཤོར་ཊེཇ་ཆ་རུག་གི་ལྡི་ལི་ཀར་ནཱ་ཊ་ཀ་ནེ་ཁྱོངས་ཏེ་ཇམ་མུ་ཡོང་བ་ཁྱོང་དུག་མེན་ལེ། ཏེ་ན་ཙོགས་ལ་སོར་སི་ཨོཕ་ཨིན་ཀམ་ད་ངའི་ང་ལ་ངའི་ཉེ་རང་མོལ་ཏེ་ནོག་ལེ། ཇམ་མུ་གུན་ན་ཕེ་མི་ལི་ཅིག་ཅིག་ན་གར་ཅིག་ཅིག་གི་གོར་མེན་ཇོབ་ཡོད་ན་ཅིག་ཅིག་གི་ལེ་བར་སི་ལས་ཅོ་ན་ཅིག་ཅིག་ཡང་བིས་ནེས་ཅོ་ན་མ་གར་ཕ་ལ་ཝར་སི་བོ་ཀ་ཟུའང་ཁོ་ནེ་པྲོ་ཌག་ཤན་ཅོ་རུག་མེན་ལེ་ཇམ་མུ་ལེ། ཀ་ས་ཀ་ས་ས་སྐྱོད་པ་སང་ཏེ་ནེ་མེན་ཏོག་པོ་ང་ཏང་མ་ཏེ་ནེ་ང་ཏང་ཁག་ཅན་ཅིག་མི་ཚེ་ན། ཏེ་ནེ་ང་ཏང་མཆོད་པ་ཞིག་ཕུལ་ན་ལ་ལུ་ཞེ་མཆོད་པ་ཕུལ་ན་ཡ་ཏེ་ནེ་ང་ཏང་ནང་ཅིག་ང་ཏང་ལྡེ་མོ་ཅོ་ཅེས་ཨིན་ན་ཡ་ཚ་ཞིག་ལྡེ་མོ་ཅོ་ཅེས་ཨིན་ན་སུ་ཞིག་ནང་ཏེ་ནེ་མེན་ཏོག་པོ་ང་ཅང་ཅབ་མཐོང་ན་ཨ་ཧ་ལྡེ་མོ་ཞིག་འདུག་ཟེར་ཅེས་ང་ཏང་ཁ་ནེ་ཡང་བིང་ཡང་ནོག་མིག་ནེ་ཡང་མཐོང་ཡང་ནོག་སེམས་པ་འོ་ནེ་ང་ཏང་བསམ་མ་ནོག་འོང་ལེ། སྐྱོད་པ་སང་ཉེ་རང་ཀ་ཞིག་གཟིགས་ད་མེན་ཏོག་གི་བར་གྱི་ཏེ་ན་སྐབས་པོ་མ་འོངས་པ་ནེ་ལེ་ང་ཏང་ལ་དྭགས་སི་ན་ཀ་ཟུག་ཞིག་འདུག་ལེ། ད་ང་ཏང་སྐོབ་ཞུ་ཅེས་མ་ན་ཀ་ཞིག་འདུག་ཉེ་རང་། མེན་ལེ། ཕ་ལ་ཝར་བོ་ཁེ་ཏེ་ནང་ཅབ་ཕ་ལ་ཝར་ཅིག་ང་ཏང་ཡོད་ན་སའི་ཀོ་ལོ་ཇི་ཀལ་ལི་ཡང་མ་ནེ་ཡང་ང་ཏང་ཡིན་ནང་མའིན་བོ་མ་ནེ་ཡང་ལྡེ་མོ་ཞིག་སྐྱིད་པོ་ཞིག་ཆ་ནོག་མེན་ལེ། ཕ་ལ་ཝར་ཅིག་ལྟ་ཅིག་ནང་ཁོ་བླུམ་ནང་ཆ་རུག་ཁོའི་ཀ་ལར་གུན་ཨ་ལག་ཨ་ལག་ཡོད་ཀྱག་མེན། ཏེ་བོ་ཁེ་ཏེ་ནང་མ་ལྡེ་མོ་ཞིག་མཐོང་འདུག་མེན་ལེ། སྐོབ་པོ་ཁེ་ཏེ་ནང་ལ་དྭགས་སི་ནང་ངི་ང་ལ་ཉེ་རང་མོལ་ཏེ་ནོག་མེན་ལེ། ཕ་ལ་ཝར་རི་སྐོབ་མ་ནེ་མ་མང་པོ་འདུག་མེན་ལེ། སི་རིབ་ཅོ་ཅེས་ནང་མི་ཅོ་ཅེས་པེ་ཀ་ཕར་འདུག་མེན་མི་གུན་འཇིགས་ས་ནོག་ཨི་ཕ་ལ་ཝར་བོ་ངའི་རྩོག་པོ་མི་ཆ་ཧེ་སུ་བ་ཏང་ཨིན་ཧེ་ཀ་ར་ཁེ་རེ་ནེ་ཟེར་ཁན་བོ་ཊེན་ཤན་བོ་མ་ནེ་མ་ཟད་ལེ། ཕ་ལ་ཝར་བོ་ངེ་ན་པྲོ་ཌག་ཤན་ཅོ་ཨ་ཟད་ལེ། ཏེ་ནེ་ང་པོ་ཀོན་ཊེག་བོར་ཏེ་ནང་ངི་ཀ་ར་ཏང་ཅེས་ཅོན་སོར་སི་ཨོཕ་ཨིན་ཀམ་ཅིག་ངི་ཕར་མར་ལ་ཏང་ཅེས་སི་ཕུལ་ཀོ་ཤིས་ཅོན་ལེ། ཐུ་རུ་ཕ་ལ་ཝར་ནང་ཡང་ཅ་ལག་ཙམ་ཞིག་ཅི་ཡོད་ནང་མེན་ལེ། ཨེག་རི་ཀལ་ཅར་རི་ལེ་ཊེཌ་ལེ་ཙམ་ཞིག་སྐལ་ལས་བར་དོ་ཕར་མར་ལ་ཡོང་ཨ་ཏེ་བོ་ངེ་ཁ་ཏམ་ཅོ་ཅེས་ནང་པུ་ར་ཀོ་ཤིས་ཅོན་ལེ། ཀ་ས་ང་ཏང་སྤིཌ་གོ་མ་ལེ། ནམ་ང་ཏང་ད་དགུན་བོ་བུད་དེ་ནང་ཏེ་ནེ་ང་ཏང་ད་ཙ་ཡི་ཡང་ཞིང་པ་དེ་ཕྱོགས་ལ་ང་ཏང་ལ་འགོ་འཛུགས་ཆ་ན་མཉམ་པོ་མེན་ཏོག་པོ་ང་ཏང་ཡང་ཁག་ཅིག་ཅིག་ཡོང་དོ་ལེ། ཏེ་ནེ་ཚང་མས་ང་ཏང་མེན་ཏོག་པ་ཏག་ལེན་ཅེས་ཡ་ས་བོན་ལེན་ཅེས་ཡ་ནར་སི་རི་ཙོགས་ང་ཏང་ཊ་རན་སི་པོར་ཊ་ཙོགས་ལེན་ཅེས་ཡ་ཕི་ལོག་ནེ་ང་ཏང་མེན་ཏོག་སྐུ་སྐབས་ཏེ་ཁ་ཏང་མང་པོ་སྐྱོད་འདུག་ད་སྐྱོད་ད་ན་མཉམ་པོ་ཙམ་ཞིག་ང་ཏང་ལ་དྭགས་སི་མི་མང་སྐུན་ལ་མེན་ཏོག་དགོས་ས་ཏེ་ཟ་ནེ་སྤིཌ་ལ་ཉེ་རང་ཨིན་ནེ་ནར་སི་རི་ས་ལ་ཟ་ཅེས་ཙོགས་ཡ་མེན་ཏོག་ས་བོན་པ་ཏག་ཙོགས་སལ་ཅེས་སི་ཉེ་རང་ཀུག་ཞིག་ཡོད་ལེ་ཨིན་ན་གྲ་སྒྲིག་ཙོགས་པོ་ལེ། མར་ཆ་ཨེ་པི་རིལ་ལེ་ན་ཕ་ལ་ཝར་ལ་དྭགས་པ་གུན་ན་ཕ་ལ་ཝར་ཟེར་ན་དྲུག་ཤེས་ཐད་པོ་ཆ་ནོག་མེན་ལེ། ཕ་ལ་ཝར་སི་ཀ་ཤི་མིར་ནེ་ཕ་ལ་ཝར་སི་ཨི་ཀ་ཁྱོང་ང་ནོག་མེན་ལེ། ཀ་ཤི་མིར་ནེ་ཊྲག་ཊྲག་གང་སྟེ་ཨི་ཀ་ཕ་ལ་ཝར་སི་ཁྱོང་ནོག་ལེ། ཏེ་ཊའིམ་ཨི་ཀ་ཨི་ཙམ་ར་ཤ་ཆ་ནོག་གི་ཕ་ལ་ཝར་ཟེར་ནོག་གི་ཕ་ལ་ཝར་ཟེར་ན་གི་བས་ང་ཏང་ཕ་ལ་ཝར་ཅི་ཅོ་ས་མེན་ཏོག་ཅིག་དང་དགོས་ཤེས་རང་ དགོས་ས་ཟེར་ནོག་ལེ། ངེ་ང་ལ་ངེ་ཨི་རུ་མེན་ཏོག་ཅིག་པི་ཆ་ལེ་སཱལ་ངེ་མེན་ཏོག་རིགས་ཁྱོངས་པིན་མེན་ལེ། ཏེ་ཟ་ནེ་ང་ཅི་ཅིག་ཨེགས་པི་རི་ཡན་སི་ཅོས་པིན་གི་ཕི་ལོག་ནེ་མེན་ཏོག་ཁྱོངས་ཏེ་ཨི་རུ་འགྲིམ་ཅེས་འདུག་ཨ་མི་རུག་ཟེར་ཁན་བོ་མ་ནེ་ངེ་ཊྲག་ཅིག་གཉིས་ཤིག་ཁྱོངས་པིན་མེན་ལེ། མེན་ལེ་ན་ཡེ་ཀིན་མི་ཆ་ཕ་ལ་ཝར་ཞག་པོ་གཉིས་སི་ནང་ང་པུ་ར་ཚར་མེན་ལེ། ཏེ་བཞག་སྟེ་ཏེ་ནེ་ངེ་དག་ས་ད་ལོ་གྲིན་ཧའུ་སི་ཞིག་ཅོས་ཏེ་ཡོད་མེན་ལེ། ཏེ་ནང་ངེ་པྲོ་པོ་གེ་ཤན་ཅོས་ཏེ་ཁོའི་ཀ་ཊིང་བོརས་ཏེ་རྒྱ་གར་ནེ་མ་ཁྱོང་ང་ངེ་ཨིན་ནེ་ཀ་བཙོང་ཅེས་སི་ཕུལ་ཀོ་ཤིས་ཅོ་ཡོད་མེན་ལེ། ང་རི་ཨ་ཀ་གྲིན་ཧའུ་སི་ནང་ངེ་དག་ས་ཇེ་སེ་སེ་ཀུ་ལེནཊ་ཡོད་ལེ། ཨོར་ཅིཌ་ཡོད་ལེ། མེ་རི་གོལཌ་ཡོད་ལེ། ཏེ་བོ་ཅི་ཚང་མ་ངེ་པྲོ་པོ་གེ་ཊ་ཅོས་ཏེ་ཀ་ཊིང་ཁྱོངས་ཏེ་སི་རི་ན་གར་ནེ་མ་ཁྱོང་ང་ཨིན་ནེ་ཀ་པྲོ་ཌག་ཤན་ཅོ་ཅེས་སི་ངེ་པུ་ར་ཡོང་ཅེས་ཅན་ནི་ཊའིམ་མེ་ཀ་ཨིན་ནའང་ངེ་ཕི་ཡ་ཆེ་ལེན་ཇིང་ཨིན་ནོག། ཏེ་ནེ་འོ་ཏེ་ཙོགས་སེ་ན་ལ་དྭགས་པ་གུན་ན་འོ་ཏེ་ན་ཨིན་བོལབ་ཅོས་ཏེ་ཨེམ་པློའི་མེནཊ་ཇེ་ནེ་རེཊ་ཅོ་ཅེས་སི་ཕུལ་ཀོ་ཤིས་ཅོས་ཏེ་ཀ་ས་ན། ད་ནམ་ང་ཏང་ཨི་རུ་སྤིད་གོ་མ་འོ་ལེབ་བ་ནོག། ནམ་ང་ཏང་ནམ་ལ་ཏོ་སེ་འགྲོ་སེ་ནེན། ཏེ་ཙ་ན་ང་ཏང་ཕི་ལོག་ནེ་མེན་ཏོག་མང་པོ་ལེབ་བ་ནོག། ཡ་ཏེ་ནེ་ད་ཨང་དེ་རིང་ང་ཏང་དུས་པོ་ནོག། ཅི་ཚང་མ་ང་ཏང་མེད་ཁན་ཆེན་ཅིག་དང་ལེ། ཏེ་ནེ་ད་ལོ་ང་ཏང་ལམ་ཕོགས་ཅིག་མེན་ཏོག་ཅིག་ང་ཏང་མི་ཞིག་ཡ་ཞིང་པ་པ་ཞིག་ཉོས་ན་ཞིང་པ་པ་མན་ནང་ཡ་ང་ཏང་ཨིན་ན་ཟུག་ང་ཏང་མེན་ཏོག་པོ་གམ་ལ་ཞིག་ཙོགས་ཤིག་ན་བཏབ་ཅེས་ཤིག་ཉན་ཅེས་ཤིག་སོང་པ། ཞིང་ཡོད་ཁན་མེད་ཁན་ཚང་མས་ཉོ་ར་ལེ། སྐྱོད་པ་སང་ཏེ་ནེ་ཨི་བོ་ང་ཏང་ད་ལོ་ཉོ་ན་ནང་མོ་ནང་མོ་ནང་མོ་ང་ཏང་ལོ་ཁ་ཅིག་ཏེ་བོའི་པ་ཏག་ཅིག་ཙོགས་ཤིག་ས་བོན་ཅིག་ཙོགས་ཤིག་ང་ཏང་ལ་ལུས་ཤེས་ཙོགས་པོ་ཏེ་ནེ་ཨི་ཀ་ང་ཏང་བར་གེ་ཛད་ན་ཏོ་མ་ཐང་སྤེ་གེ་ཤོད་ཅེ་ན་ལོ་ཤིག་ཤོད་དུག་ཀ་ས། ཏེ་བོ་ཉེ་རང་དག་ས་ཕྱག་ལས་ཛད་ཛད་ན་ཉམ་པོ་དང་པོ་ཉེ་རང་ད་ལོ་ཛད་དེ་ནོག་པ་ལེ། ད་ཀ་ཞིག་ཤོད་ཉེ་རང་ཨིན་ན་ཐང་སྤོ་ང་ཅིག་ཆ་ཅེས་ཨིན་ན་ས་མ་ར་ཡ། ཐང་སྤོ་ཆ་ཅེས་ལ་ཙ་གི་ད་རུང་ང་ཏང་དུས་ཤིག་འགོར་ཅེ་ནོག་ལེ། མེན་ན་གོ་ཞུན་མ་བདེ་མོ་མོལ་ལ་ཛད་མ་ནེ། ཀ་ས། ཨི་བོ་ཁྱེར་ཏེ་ནང་ལ་དྭགས་སི་ནང་ཚང་མའི་སང་ང་ལ་མ་མང་པོ་ཨིན་སི་ཊི་ཊུ་ཊི་གུན་ནེ་ཤེར་ཨི་ཀ་ཤི་མིར་ཡུ་ནི་ཝར་སི་ཊི་ DRDO གུན་ནེ་ཡོད་འགྲོ་ལེ། ཚང་མས་ཨེགས་པེ་རི་མེནཊ་ཛད་དེ་ནོག་གི་ལེ་ཡ་ཀ་ཟུག་ཞིག་ཕ་ལ་ཝར་ཅིག་ཐང་སྤོ་ལུས་སོག་ཟེར་ཀ་ནོག། ཏེ་ན་བའི་ཕི་ཡང་ཡང་ལ་སྐྱོན་ཡོད་མེམ་ལེ་ཀ་བའི་པ་ཏག་པོ་ནང་མོ་ཡང་ལུས་སོག། ཏེ་ནང་ནེ་མ་པར་ཊི་ཀུ་ལར་ཕ་ལ་ཝར་ཞིག་མ་ནེ་པར་ཊི་ཀུ་ལར་སི་པི་ཤིས་ཞིག་མ་ནེ་སར་ཝའིབ་ན་ཁ་ཅིག་མ་ནེ་སར་ཝའིབ་ཆ་མི་ལེ། མ་གར་ང་ཏང་ང་ཏེ་བོ་བརྟག་དཔྱད་ཅོ་དགོས་ཤེས་ཟ་རུ་རི་དུག་གི་སི་པི་ཤིས་རེ་རེ་གུན་ཀའོ་སར་ཝའིབ་ཆ་རུག་ལེ། འོ་ན་བའི་རི་ལེ་ཊེཌ་ཕེ་མི་ལི་གུན་ཀའོ་སར་ཝའིབ་ཆ་ཅེས་དུག། འོ་ན་ཀའོ་ང་ཏི་རུ་ཚོགས་ཉན་དུག། ཚོགས་ཉན་དུག་མེམ་ལེ། ཏེ་བའི་ནང་ནེ་མ་མང་པོ་ཞིག་ཡང་ངའི་ཅ་ལག་ཅིག་ཇེ་སེ་ཀེག་ཊས་སི་ན་དུག་མེམ་ལེ། སེ་ཀུ་ལེནཊ་སི་ན་དུག། སར་ཝའིབ་མ་ཧྲན་ཏེ་ཅོ་རུག་མེམ་ལེ། ཀེག་ཊས་སི་ན་སེ་ཀུ་ཡ་པམས་གུན་མེམ་ལེ་རྒྱལ་ལ་སར་ཝའིབ་ཅོ་རུག་ལེ། ཏེ་ན་བའི་ཀ་ད་ང་དུག་མེམ་ལེ་ཀི་ཀ་སི་པི་ཤིས་པོ་ལེ་ཡ་སར་ཝའིབ་ཅོ་རུག་ཏེ་བོ་ཅེ་ལེན་ཇིང་ཨིན་ནོག། འོ་ན་ཀའོ་ང་ཏི་ལེ་ཡ་ཚོ་ཐུབ་པིན། ཚོ་ཐུབ་པིན་མེམ་ལེ། ང་ཏི་གུན་པོ་ང་ཏང་ཁོ་ཚོ་པ་གོ་ཉན་ནེ་ཀ་ས་ཅུ། ཏེ་ན་ཙོགས་ལ་མེམ་ལེ་ DRDO ཀ་ནེ་ངའི་ཧེལཔ་ཅོ་མེམ་ལེ་ཧེལཔ་ནེ་ནད་མེམ་ལེ། ཏེ་ན་ཙོགས་ལ་ངའི་ཤེར་ཨི་ཀ་ཤི་མིར་ཡུ་ནི་ཝར་སི་ཊི་ཀ་ནེ་ཧེལཔ་ནེ་ནད་དེ་མ་གར་ཁོ་ནེ་ཕ་ལ་ཝར་པྲོ་ཌག་ཤན་མ་མང་པོ་ཞིག་མི་རུག་མེམ་ལེ། མ་གར་ཏེ་ནང་ཁོ་ནེ་ཀ་ནེ་ཕ་ལ་ཝར་ཕློ་རི་ཀལ་ཅར་རིསཊ་ཨེགས་པར་ཊ་ཀ་ནེ་ངའི་རའི་ནེན་ཏེ་ལེ་ཡ་ཐང་སྤོ་ལུས་ཤེས་ཅན་མེན་ཏོག་གུན་ངའི་ཏེ་བའི་ཀ་ལས་ཅོ་ཅེས་སི་ཕུལ་ཀོ་ཤིས་ཅོ་མེམ་ལེ། ཀ་ས་ཅུ། ད་མེན་ཏོག་བར་གེད་པོ་ཀའོ་དག་ས་ཉེ་རང་ཡར་བེ་ན་ཉེ་རང་ཛད་དེ་པེ་ཏེ་ཡག་ཏེ་ན་བའི་མཐོང་ངོམས་པོ་ཉེ་རང་དེ་རིང་ཞིང་པ་པ་ཚང་མའི་མདུན་ལ་བོར་ར་ཛད་ཅི་ཡ་གཞོན་ནུ་ཚང་མའི་མདུན་ལ་བོར་ར་ཛད་ཅི་ཨི་བེ་ན་སྐབས་སྐབས་ཟུག་ཞིག་དུག། མ་འོངས་པ་ནེ་དེ་མ་ང་ཏང་ཐང་སྤོ་གྱུར་ཅེས་དུག་ག་མི་དུག་ཡ་ཡོང་གི་སྐབས་སྐབས་ཤིག་དུག་གོང་ལེ། ད་ང་ཏང་རྒྱབ་པའི་ཀ་ལེ་བོ་ར་ཊི་རི་ཆུན་ཅིག་ཡང་དུག་པ་ལེ། ཨི་བོ་ཨི་བེ་ལས་པོ་ཅི་ནོག་ལེ། ལེ་བོ་ར་ཊི་རི་ལས་པོ་ཚང་མའི་སང་ཨིམ་པོར་ཊེནཊ་ཅིག་ཨིན་ནོག་མེམ་ལེ། ཞིང་པ་པ་གུན་ན་ཨ་གར་རང་སོའིལ་ཧེལཐ་པོ་བདེ་མོ་ཅོས་ཏེ་མ་ཅོ་ན་ཁོའི་སའི་ཁམས་བདེ་བོ། སའི་ཁམས་བདེ་བོ་བདེ་མོ་ཅོས་ཏེ་མ་ཅོ་ན་རྒྱལ་ལ་པྲོ་ཌག་ཤན་ཆ་མ་ནོག་མེམ་ལེ། ཡ་ལེ། ཏེ་ན་ཙོགས་ལ་ང་ཏང་སོའིལ་ན་ཅི་ཡོད་ཟེར་ན་སོའིལ་བོ་ཁྱེར་ཏེ་ང་ཏི་ས་བོ་ཁྱེར་ཏེ་ནང་མེམ་ལེ། ང་ཏི་ལ་དྭགས་སི་སོའིལ་ནང་སའི་ནང་ཀར་བོན་ནང་ནའི་ཊྲོ་ཇན་རེ་ཤོ་མ་ཀམ་ཡོང་ནོག་མེམ་ལེ། ཡ་ལེ། ཀར་བོན་ནང་ནའི་ཊྲོ་ཇན་རེ་ཤོ་ཀམ་ཡོང་བ་ཅན་ཡོང་བ་ཅིག་ནང་ཨ་བོབ་20མེད་ན་མེམ་ལེ་མི་ནེ་རལ་ལའི་ཟེ་ཤན་ཆ་མ་ནོག་མེམ་ལེ། ད་ཨི་ཏེ་ནེ་ང་ཏང་ཨི་ཚད་པོ་ཉིས་ཀ་ཏེ་ནེ་ཀར་བོན་ནང་ ཀར་བོན་ནང་ནའི་ཊྲོ་ཇན་པོ་རེ་ཤོ། ཉིས་ཀ་འོ་ད་ཨི་བའི་ཚད་པོ་ང་ཏང་རྒྱལ་ལ་མེད་ན་ཏེ་བོ་ང་ཏང་ཡོང་སྒོ་ད་ཅི་ཞིག་ང་ཏང་བཏབ་ན་ཡོང་སྟངས་སུ་རྒྱལ་ལ་ཡོང་བ་མེད་ཀྱ་ཨི་ས་རྒྱ་ཏེ་ནི་ཀ་ཀོག་ཞིག་ཆ་ནོག་ད། མེམ་ལེ་འོ་ཏེ་བའི་ཀར་བོན་ནང་ནའི་ཊྲོ་ཇན་རེ་ཤོ་ཨ་གར་ཀམ་ཨ་བོབ་20མེད་ན་མི་ནེ་རལ་ལའི་ཟེ་ཤན་ཆ་མ་ནོག། ཡ་ཀ་ས། མི་ནེ་རལ་ལའི་ཟེ་ཤན་མ་ཆ་ན་ནའི་ཊྲེཊ་ན་དོད་ད་མ་ནོག། ནའི་ཊྲེཊ་ན་མ་དོད་ན་ཧིའུ་མིག་ན་ཕོརམ་ན་མ་ནེན་པ་སང་པླན་པོ་སྐྱེད་ལ་ཆ་མ་ནོག་ལེ། ཏེ་ན་འོ་ང་ཏི་ཨི་ཀ་ཡོད་ཀ་ནེ་ཊེསཊ་པོའི་ཀ་ཀར་བོན་ནང་ནའི་ཊྲོ་ཇན་རེ་ཤོ་བོ་ཅེག་ཅོ་ཅེས་ཨིན་ནོག་མེམ་ལེ། ཡ་ལེ། ད་སའི་ཁམས་བདེ་ཕི་ཡ་ཅིག་པ་ད་ང་ཏང་ཨིན་ནོག་ད་ང་ཏང་ལ་དྭགས་པོ་རྟེན་འབྲེལ་ཅན་ནི་ཞིང་པ་དེ་ཆོག་ང་ཏང་ཆེན་ཟེར་ནོག་ལེ། ཨོར་གེ་ནིག་གི་ཆོག་ག་ལེ། ད་ཏེ་བོ་མན་པ་ཡང་སའི་ཁམས་བདེ་ང་ཏང་ཀ་ཟུག་ཤ་ཐང་སྤོ་བོར་ཉན་ཅེས་ཨིན་ནོག་ལེ། ཅིག་པ་ད་ང་ཏང་དག་ས་ཨོར་གེ་ནིག་གི་ལུད་ཀུན་ང་ཏང་མན་ཀུན་མི་བཀོལ་ལེ་སོང་ང་ལེ། ཨོར་གེ་ནིག་གི་ལུད་ཀུན་ང་ཏང་བཀོལ་ལེ། ཉིས་པ་ཡང་ངེ་ན་ཀོག་ཤིག་ག་ཞུ་བ་ཕུལ་ལེན་སའི་ཁམས་བདེ་ཀོག་ཤ་ཡང་ཐང་སྤོ་བོར་ཉན་ཅེས་ནོག། སའི་ཁམས་བདེ་ཚང་མའི་སང་ཐང་སྤོ་ལུས་ཤེས་སི་ཕི་ཡ་མེམ་ལེ་ཨོར་གེ་ནིག་པོ་ཡུས་ཅོ་དགོས་ཤེས་མ་ཁག་ཅན་ཅིག་ནོག་ལེ། ཀེ་མི་ཀལ་ཡུས་ཅོ་ཅིག་ནང་ཏེ་ནེ་སོའིལ་བོ་རེ་ཟི་ཌིའུས་གུན་མང་པོ་ཡོངས་ཏེ་སོའིལ་བོའི་ཁམས་བདེ་རྒྱལ་ལ་ལུས་ཤེས་མ་ནོག་ལེ། ཐག་ཆོད་དེ། ཏེ་ཕི་ཡ་ངའི་ཧ་མེ་ཤ་ངའི་ཨེཌ་ཝའིས་ཨིན་མེམ་ལེ། ཀི་ཝར་མི་ཀམ་པོ་ པོ་སི་གུན་ཟེར་ཙོགས་ལ་འོ་ཏེ་གུན་མ་ཡུས་ཅོ་ཨ་ཛད། ཕཱམ་ཡཱརཌ་མེ་ནུ་ཡུར་ང་ཏི་ལུད་གུན་མ་ཡུས་ཅོ་ཨ་ཛད་ལེ། ཞིང་པ་པོ་ནེ་ཁོ་ནེ་ཕཱམ་ཡཱརཌ་མེ་ནུ་ཡུར་གུན་ནེ་ཨི་ཟུག་པོ་ནིའུ་ཊྲི་ཡེནཊས་གུན་མ་ཙི་ཅིག་ལོ་ཡོང་ང་ནོག། བཊ་ཁོའི་ཀུ་ལེ་ཀུ་ལེ་ཁོའི་ས་བོ་ཁྱེད་རང་ཁྱེར་ཏེ་ནང་ཕར་ཊའིལ་ཡ་ནི་སོའིལ་བོ་ཐང་པོ་ལུས་ས་ནོག། ཀ་ས་ས་བོ་ང་ཏང་ཡོངས་སྟངས་ཅན་ཅིག་ཡོང་ཉན་ན་ནོག་ལེ། ཐུགས་རྗེ་ཆེ་སྐུ་ཞབས་སྐལ་བཟང་རྡོ་རྗེ་ལེ། ཏེ་ནེ་ཉེ་རང་གཞོན་ནུ་ཞིག་བཞུགས་ཏེ་ནོག། ཏེ་ནེ་ཉེ་རང་ཞིང་པ་པེ་ཕྱག་ལས་ཉེ་རང་དང་དེ་ར་ད་ཏེ་ནེ་ནོག། ཨེ་ས་ཉེ་རང་ཨེན་ཊར་པྲི་ནར་ཅིག་ཡོང་ལེ། ཉེ་རང་ཡང་གཞོན་ནུ་མང་པོ་བཞེངས་ཏེ་ནེ་རང་ལ་སེ་ན་ཉེ་རང་དག་ས་ཨི་ཀ་བོ་ར་ཟ་ཏེ་ཡོད་ཏེ་ནོག། སྐྱོད་པ་ཏེ་ནེ་དེ་རིང་ཉེ་རང་ཨིན་ན་མེན་ཏོག་དང་འབྲེལ་ཏེ་དམིགས་བསལ་ཅོས་ཏེ་ཀ་བོ་ཉེ་རང་དེ་ཡ་ཡར་ལ་བད་གེ་མཛད་དེ་ཡ་ཏེ་ཀ་ནེ་ཉེ་རང་ཡོང་སྒོ་སྤེལ། ཏེ་ན་བའི་སྐོར་ལ་མོལ་ལ་ཛད། རེ་བ་ཅན་ཉེ་རང་ཕྱག་ལས་པོ་ཡང་ང་ཏང་ཡར་རྒྱས་ཆེ་ནོག་ལེ། ཏེ་ནེ་ཉེ་རང་དེ་རིང་སྒྲིག་རིམ་པའི་ཕི་ཡ་ཏེ་ནེ་དུས་ཚོད་ཕིང་ང་ཛད། ཉེ་རང་ཐུགས་རྗེ་ཆེ་ལེ། ཇུ་ལེ། ཇུ་ལེ་མེམ། ཇུ་ལེ། آداب ناظرین، کٲشرٮ۪ن خبرن ہُنٛد۔